ዲራ፣ ብዙሕ ማሳጢራ። እት ሄራር ሐያት ሕሳን ዐላው ማከይ፣ ሕሳን ስለል ውድት ክል ወሰብ ወሴፋት ዲብ ገበይ። ወማከይ ስለል ጭዊት ወጎማት አሸክፋከ ምን መርበይ። እት መንበረት ሐያት ፍንቲት ህሌት ወቲላ፣ ወድንያ ምን በዲራ ብዙሕ ማሳጢራ። እት ሄራር ሐያት ሕሳን ዐላው ማከይ፣ ሕሳን ስለል ውድት ክል ወሰብ ወሴፋት ዲብ ገበይ። ወማከይ ስለል ጭዊት ወጎማት አሸክፋከ ምን መርበይ። ቅስመት ዶል ጀምዐካ ሰብ ሻም ገብእ መታሊት፣ ወዶል ፈናቴካ በንበነ ገብእ ቀበሊት። ዕረግ ወትከሬታ እድንያ ገበይ ለውሊት፣ ወረክባ እንክሩ ሕብዕት ቡ ወክሪት ነብር ቀበት መሳጢር ፍንጌ ድሊት ወድሊት። ብዝሕት ዲብ ትተምኔ ሕድት ሐግል ዐቅረታ፣ ወሻም እንዴ ትስኤ ፍትት ሐግል ለዘታ። ላይትቀሰመት ምነ አፍ መልጭ ልቅመታ፣ ንየት እኪት ወለሸክ ፈጅር አከይ፣ ስምዐተ ዐገብ ኒበል እግላ ምን ሕዱዱ ለሰሐታ። ዲብ ሐያት ለሀላ ብዙሕ ለሐስብ ወየምም ኢኮን ለወድ፣ ሚናድም መስክ ሐይዋን ለለምም። ኦሮ ኩባ እንክሩ በኑ ለሐስብ ወየምም እድንያማ ሳጢራ ምን ዳግሙ ኢተምም ምስጢር ቀበት ለምስጢር ምን ኢወስክ ኢገምም ምስጢር ቀበት ለምስጢር ምን ናኒ ናኒ ናናይ፣ ላሊ ላሊ ላላይ፣ ላሊ ላሊ ላሊ፣ ላሊ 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 ላሊ። ሰላም ዐለይኩም። ወዐለይኩም ሰላም፣ መርሐብ። ደሮብ፣ አኽባር ማ ሀላ? አነ እንተ ከበር ሀዴከ ወለዐፍሽ እትለ መጽአትከ። አላ ደሮብ፣ ህግያ በስ ህግያ ኢተሐግል እግላ። አማን ተ ከማን። ሄነ ሄነ፣ እለ አማን ተ በስ እተ ንትአቤ ሌነ፣ አማን ኖር ጣዕዳት። አደ ዐሌከ እለ ከማን። እትሊ ድካን እንደ መጽአከ፣ ዐፍሽ ትሰአል ወላ ከበር? ድካን አካን ሽቅል ሰበት ገብአ ክሉ መጡ። ፍዕለን። ደለ እንደ አግደ ለፈግር፣ ከበርመ እግል ልሕደግ ቀድር። በዐል ድካን ህዬ ደባይኑ ብድሃም ሰበት ገብአው፣ ብዶሕ ማዕሉማት ረክብ። እሊ ናይ ሽቅሎ ለቡ ቱ ከማን፣ አደ ልምጥትከ ሌት ጋሪት እተ እትልበስ ጽናሕ ምን። السلام عليكم. مرحبا، عليكم السلام. نعم. كيف؟ والله كيف؟ أخبار ما؟ خير، ما شاء الله. تمام؟ الحمد لله، خير. والله ለሞባይል ምሽክለት ወለ። ምን ገብአት? ለሞባይል መለየነ እተሰልኮ እቶም ምን ገብእ ሳምዖኒ። ናዮም ላኪን ሳምኒ ህሌኩ። እሊ ሸይ እሊ ዲብ ሞባይላት እግል ልሳድፍ ጠቢዒ ቱ። እግል ልስኔመ ቀድር። ለዐቤት ምሽክለት ላኪን ዲብ አዳም ሐስለ ምን ገብእ ቱ። ጀማል ህግያከ ፍህመ ይህሌኩ። አዜ ነሀም ምሽክለት ለሞባይልነ አስነ እግልነ። ደሐን ቱ እንሻአላህ ነስኔ። አልሙሂም፣ ህግየ መትከባተ ኢተውድ። መላይነ በጣጢር ሶላሪ ዛብጣ ይአምር ወለ ማ ዓርፍ ሚ ገብአ እኩይ ሀለ። ያ ለጢፍ፣ ያ ለጢፍ። አዜ አስክ አመጽእ ገሌ እግል ትግነሕ ይሐዜኮ። ወላሂ ለሕርየት ለናይ በጣጢር ወለ ሶላራት እሊ ምህም ቱ። አወል ሰኒ እግል ትሕረው ብዲብኩም ሓጀት እኪት እንደ አምጸእኩም ቀይሮ እግልዬ ፈጅርከ ኢኮን ያ ከማል። አነ ለዐፍሽ ለናይነ ኖሱ። ሰሩ እብለ ጀማዐት ናሰቱ ሌት ወሰሩመ እንሰር እንሸጌ እብለ ሄነ። ለመሌታይከ ሓስድ ይዐለ መሆ፣ ቀዋቅል ለይቴልኩም ሀለ ጠሩ ምን ቀዋቅል። ሰነ ወገብአ ቅያሩ ይሰአልኮከ። ምን ሀላ አከበን ዲኮ። አዜ ህነ ህግየ ኢተጀራጅር። አዜ እንተ እተ ህግያዬ ትብለ ሌከ ከማን። እት ፍንጌከ ወእት ፍንጌ ጀማል ህሌት ሚ ተ እግል ነአትፋህመኩም? ጀማል ትቤ? ጀማል አሚን ለልትመሰል ካይን ቱ። ከማል። እብ ቀፎ ቴልከ። ላመ ልትአመር እክል ጀማል ኢባጤሕ። ከማል። ኢማነት ገባይ አባጥቃት መንከ ዮም። ነሐን። እለ አነ አምሩ። ናይ ልብነ እግል ተአትሃጌነ ተሐድር ሌክ። እሊ እብ ልሻነ ለሀላ መለሀይ ከማል። ምን እሊ ድካን እንደ ሐማሸረዩ ዋድሁትን ኢኮን፣ ሸርየቱ ኢኮን እግል ተአምር። እንተ አዜ እብዘን ኢትትሃጌ ወሳክት ኢተትካብድ። ንዘምት ወርኤኮ በዲሩ ይአዝመትኮ። ሕነ ናይነ ኢኮን አይጠርናመ ነአተክረ ከማል። እት ግራነ ሕነ ለይህሌነ ቱ ወቅት ለልትነሰእ ዐለ ለማን ኢኮን፣ ያሬት ነአምሩ እንገብእ። ኢፋልከ አደሮብ፣ ድንብ ኢተአክብድ፣ ጀማል ለለአክብ ወእግል ፈጅር ለለሐስብ ሻብ ቱ። ሕድት እት ረአስ ሕድት ብድሕት ገብእ። ጀማል እሊ ክሉ እብ ለህበቱ ለአምጸዩ ማል ቱ። ደሐን ቱ፣ መለሀይ እግል መለሀዩ በዲር እኪት ኢፈቴ። እተ ናይ መለሀይ ተ ለለትብል ህሌከ። ለማል እሊ ላኪን እግል ንረአዩ ቱ ለአክረቱ ሳጅናት እግል ተሀየቱ ቱ። ወደሐንከ ወሰላመት። የላ፣ ደሐን አደግነ። ምን አገልከ? በጣም ኢዲያከ። ማል ጀማል። ደሐን ቱ ከማል፣ እብ ህግየ ደሮብ ኢትሻቀል። እሊ ልግሉ ልብል ለህለ ማል፣ ሓዚ ምስምሳቱ እንዲኮ፣ አነ ማሉ ናሰ ክም ያነ፣ ኖሱ ቱ ለልሸድ እተ አማንተ። ዲብ ብዕደት ወነን ህለ። ከም ህሌት ብዕደት እግልከ ወእግል አደሮብ ተአትራክብ? እግልዬ ወእግል አደሮብ ለተአትራክብ በዲር ምን ይዐለትመ አደ እግል ተህሌ ቱ። ክልኦት ሰይፍ ዲብ ሐተ ቤት እግል ለአክብ ለሐደር። እብ ቀፈ ባለትካ ቱ። ሰኒ፣ ህቱ ዕንቱ ዲብ ራየት ካረ። ከብል ሰበብ ቱ እግልዬ ወነነ ለሀለ። ደሐን፣ እግለ ባጽሕ አለቡ። በሐር ሻምኩም እበ ልትከረያ ወለተዐዳያ ጀልበት ኢረክብ። አብራየ። እግለ እምቤለኩም ይሀብኩናተ። እምበል ለናይኩም ወናይነ መዕነት ኢትመስለኩም። ከመ ናይኩም ሕነ ኖስነ ነአምሩ ሰዋልፍ ብነ። ቀደም እለ ነህይብ ምን ዐልነ ወናይ ዮም ዮም ምን ገብእ ዲብ ምን ንትሃመል ሌነ። ሕነ ድግድም እለ ሕነ ምን ማሌ ሀቡነ እንብሎ ለሀይበነ ኢረከብነ። ስንት ህመይ ፈቴክ እንዲኮን ግስር ዐለት ወለቡ። አዜ ደሐን ቱ። ራየት ወለትክ እስሊ። ታግታብታክ። ራየት፣ እንቲ ትትንክባየ። ኩሉ እንቲ እግልዬ። ተሐምድ ፈቴከ እንዲኮን ምን ዶዴኮከ ጂም። ምን ለዐል ክሉ መጦርዬ በህለዮትኪ እግልዬ ካፊ ቱ። ሽኩረን ጂምዬ። እንተ እግል ኩልዬ እንተ። ያ ሐቢብነ፣ ራቴዕ ምን ህሌከ ለባብ ፍቶሕ ለመስለኒ። ፈደል እንተ ርታዕ። እግል ኩልነ ካፊ ቱ መስለኒ። እርታዕ ወይርታዕ እግልዬ ለርኤ። ለአካን አብሕተኒ በስ። አደሮብ፣ እንተ ለትለብሱ ዲብ ከን አልአዘቢ ልባስ ትረአ ሌከ እንሰር? ያ ራይ፣ እሊ ዶል ኮሮ ለጸበጡ እንዴ ልትናገፍ ለውዕል ልባስ እትሊ ቦቴክ ሐሳስየት ወዴጅ። እንቲ ረቢ ሐቴ ቁልኩ፣ ምስለ ሸክስየትና አዳም ገይሰ። ከመ ሐዜከ፣ ምን ልባስ ወኬን ዲብ እለ አካን ልዘበ ሚ ህለ? እብ ዕን ለኢትትርኤ ወብእደ ለኢትትነሰእ ብድዓት ሐድ ህለ። እለ እንተ ትብለ ሌከ ብድዓት ኖስ ይአለብናተ። ያ ሐቢብነ፣ እሊ ለሀለ ዲብከ መንጠሎን እተ ቦቴክ እግል ተአትብዩት ማይ ትፈግር ምነ ያ። ለእት ቦቴክ ለልትዘበ መንጠሎናትመ አዳም ለለብሱ ትመስለኒ። እት ከቲር ለገብእ መንጠሎን ይሀላኒ። ወምን ተሐዜ ህኒ ስረ ምን ዐመት አሽገግል ይበል። ምድር ምስል ለኢትነሰአነ አዳም እብ ግንሐት አምር። ጊስ ያኺ ጊስ። ከበር ቅዱር ወከበር ስቱር፣ ከበር ቅዱር ወከበር ስቱር። አሴነ ሰኒ ሚት ከትመየኪ። መርሐበ ገርበልኩም መየከ። ቀደም በል። ያ ሚቱ መለይ፣ እለ ምድር ክኒ ዱን ዱን ምን ቤለ። ዘማይን የልግቦ ዘማይንኪ አጌዘው። ቀደም እለ ማጸለ ለቡ። እለ ምን ገብእ ተማም። እንተ ሆ ፍተሕ ኢትወድገና። እንቴ ማንክኒ ከበር ነሴ፣ ከበር ኢልሕለፈኪ። አና ገርበል ከበር ምነ ሰምዕ ወረክብ። በው፣ ያ አመርኪ፣ ከበር ኤክስፓየር እንዴ ኢገብእ ትርከብ ህሌት እግልከ ያ። በደል ለከብሩከ ከመ ተንስያይ ገብእ። ምን ተከብር ተሐይስ ከመክብራይ ምን ገብእ ወላሂ ያ። አርደት ርሕማን ፋይሐት ተ ወለ እንተ ትብለ ህሌከ ኖስ እዝን ኢትነሰአን። ደሐን ቱ ራያት፣ ልብኪ ኢትሄቡ። አነ እተ በርናምጅነ ገነት። ሱኣል ስኡልከ ዐልኮ ራያት። ወበሊስ ኢሀብኪኒ። ሚ ቱ? ናይ ዮመ በሊሰ ከመ ናይ ማሌ ተ። ንሳል እዘን ኢረክበ እንዲኮን። ራያት። ራያት እንዴ ትትበህሊ ኢትነብሪ። ስሜቼ ተሐክክ ምንዬ ኢትምጸእ። እንተ የን መጭር ወኢልውሕጥ ኢትግበእ ዐሌከ። ትግራይት ለዋላይ ከመዋድቀ አመሮት ሰኒ ቱ ራያት። አነ ህዬ አደሮብ አነ። አነ ህዬ ተከንሮብ ቤልኮከ። ራያት። ትልት ባትሐነ። ደሐን ቱ። ምስል ህሌነ እተ ንርከብ እግል ንትርኤ ቱ። ከንትርኤ። አለ ገርበል። እሊ ጀራይድካ ተዘብቦ ገበይ ሰኒ ተማቱ። ያ ሐሶን ያ። እለ ነሲሐት ምንዬ ተ። አዳም ከበር እግል ልርከብ። ሚ ቤለው፣ ወሚ ትበህለት፣ ወሚ ሐስለት፣ ለብሎ ልትጀረስ ሀለ። ወዐገ ኩሉ እሊ ሳፊ ወሳብት ከበር ኢረክብ። እንተ ላኪን አስበሕ ምድር ምን ቀደም ኩሉ አዳም ሳፊ ወሳብት ከበር እቡ ማጽእ ህሌከ። እንከ ዐሌከ ለንስእ ምኔነ ያ መጋጊ። እለ ምን ገብእ ሐተ በነ፣ አረ ምሰ ደፈዐክ። በይ፣ እንተ ዛትኪ እብ ተዮት ቅዌት አለብከ ያ። ሐቆ ኩሉ እሊ ሸርሕ እሊ፣ ከበር እብ ሰለፍየት ተሐዲ፣ ወላሂ ጊስና ምንክ ጊስና ያ፣ ደሐን ዋል ያ። ጂሚ፣ እንተ ዲብ ሐቴ ኢትሻቀል። ሻምከ ወሻም ራያት ናይ ሔለት ቡ። ኔብራይ እግል ልግበእ ቱ። እግልዬ ለሻቅል መታክል በዝሐ ከማል። ሀመቼ ፈጅር ከወስክ ወዘይድ ገብአት። እምበል ሻም ራያት ሐዳስ ምን ረከበት? ዮም አሆ ጋሻይ ገብአከ ከማል። ጋሪት ሕቼ ንረሰዐካ ባለቱ። ጀማል፣ አዜ ሐሬ ኢተአቅብል። ቴለል ሕትከ፣ አና፣ እንተ ወአቡከ ሕሴን ረቢ ለርሐሙ፣ ሚ እንዴ ሐደግነ? ለአቡከ ነብር እተ ዐለ አማክን፣ አቆርዳት፣ ሀይኮተ ወባርንቶ፣ እምበል ኖስነ ጸበርናሁ። ለወጅበከ ወእግል ትውደዩ ለትቀድር ኩሉ ወዴካሁ። ለወጅበከ ውድየት ሄኒ እግል ተአግኔዕ ወትእስ እግል ትክሬት እንዲኮ፣ እት ቅስመትከ ወመክቱባትከ ሐት እግል ተዚድ ወተንቅስ ኢትቀድር። ሰበት እሊ፣ እንተ ዮም እግል ሙስተቅበልከ ወሓሪትከ ለተሐስብ እቱ ወቅት ቱ። እግል ካልእ ሀም በክት ኢተሀብ። ህቱ ላቱ ሰኒ ህሌከ ከማል። ላኪን፣ ኦሮ እንደ እንተ፣ ሀለዮትከ ሀለዮት ኢኮን። ስሜትከ ለሰሜ ወትመጦርከ ለበጥር ሐቆ አለብከ፣ ሄራር ሐያት ኢልጥዐም እግልከ። ይበ ደሐን አጽብሐ። አነ ሽቅል ገይስ ህሌኩ። መርሐባ ወለቼ፣ መርሐባ። ጣደፍት ለኪ። አዴኩም ሕሻከ። እለ ወለት ለአማን ወህይ ትትአሙራት። አስክ ሚ ዶል ትከእነ? ቀደም አምዕለት ገብእ ሚ ህሌት? አምዕለት ትጠበር ህሌት ዓፍየት። ከአምዕለ ሚ ዶል ተ? ረቢ ወዴነ ዲበ ኢተምም ወኢትመዴ። ምን ተ ቀደም መልሀዩ ለገብእ? እምበል ረቢ ለአምር ቡ። እለ ወለት መስኪነት ለአማን አትአሙራት። ከአነ ሐቴ ሐሰብከኒ በህለት ቱ። እሊ ክሉ መለዮትነ ተርጀመት አለቡ ገብአ። ክምሰሉ በህለቼ ኢኮ ከማል። ላኪን እንደ አቅረብኮ ክም ሐው ወክም አብ በህለቼ ቱ። ከአነ አሪምከኒ ሚ ገብእ ሌከ ጀማል? ፈሀመነ ከማል። ቀፎ ፈሀመከ። አነ ወእንተ ምን ንእሽነ ሰበት ታሌነ፣ መሳኒት ወመታሊት ሄነ። ሐው ምን ወዴነ ሐውከ አነ፣ ወአብ ምን ወዴነ አካን አብ እግል እግበእ እግልካቱ። ዲበ እግለ ትቤ ህሌኮ ምስልከ። ዳምን ወአምን አነ ከማል። ቀደም እላመ ምን ደገሰርከ። አዜመ ተሐንተ ረቢ እንተ እንደ ህሌከ ኩሉ ክም ለሐልፍ ሸክ ልቡል አለቤ። አነ እግለ ዋደ አነ አለቡ። እግልከ ለሐብር ሄነ ይሀላ። ኩሉ እት ሐያትነ ለሳድፈነ ምን በዲር መክቱባትነ ለገብአት ተ። ሕነ ለእንቀይረ ሐበት አለቡ። ለሳድፈነ መሻክል ሄኒ እብ ሰብር ወበሰር እግል ንባልህ ወጅብ። ክመ እግለ እቤላከ እት ዮም እግል ፈጅር በል። አናመ ምዶር ጉግየ እንደ አስከበት፣ ፍጅር ወሚሰ ሐስብ እበ። ለገበይ ልበ አስእላ ኩለ ተረደት ዲቤ። እሊ ኩለ ሐያተ ክም እመ ወአቡሃ ጠምረነ ለዐለት፣ ወምስለ እት ረአስነ ለህለ እግላ ሻም ወፍቲ ዋልዴን፣ ሕነ ዋልዴንኪ ይሕነ ምን እምብላ፣ ክፎ ትገብእ ዓፌት ወክፎ ትረቴዕ፣ ሐተ ቀዌኮ ዲቡ ለቴለል ፈደበ ዲቤ። ህቱዲ አማንካቱ፣ ለሃ ከመልሃ ተረደት ዲብ። አድኛ ሰብር ብዙሕ ተሐደ ዓፌት። እንተ ብጠር ወእንተ ብጠር። በው ሼጣን ተሃበረት መናፌ። ዕዩን እግልሚ ዕዩን ትቡሉ? ዋው ሰበት ገብአት። ብራወ ያ ዋው ዋሕድ እለ ምድር። ፈክ ብዝሕ ተውደከ፣ ብራሕካ ይደ ኮይስ። ባው፣ ህግየ አባይ ዩን ይሪ። ትርኢ ህሌከ፣ አይነ ሳተ ጃእረት ተል። ኦ፣ ዐመነ ዳሊ፣ ብሩድ ከም ሸማል ላሊ። መርሐበ ገርበል ለህያብ ከበር፣ ዮም ሚ ትትአከርከ? ዘባይነ በዝሐው፣ ክም ዋዜ አጥበሐነ። አነ ነአቤከ ፌን። ላላ፣ ለነአምነ ዳሊ ሌጣተ። ናይ ካስታ፣ እንኪ ናይኪ ንስኒ። ንስያ ምኑ፣ ንስያ ማኑቱ። ናይ ክለን ንሳ። ተስለም ያ ዐም ዳሊ። ወላሂ ያ ናፌዕ፣ እለ አነ ረቢ ርኤ ምን ቤሌኒ፣ ብዝሓት አንሳት ርኤኮ ለፍጉር ረቢ ኢፋትሐ እግልዬ እኒኮ፣ እምበል እለ ራየት ወለት ዕንቼ ማል አተሎ። እለ ራየት ያዞብ በስ ተሐንገልዬ ተ አትየት። አማንከ አቲ አምነ ደሮብ። እለ ራየት እብ አማን ግርምት፣ ምን ኩለን ስናተ ፍንቲት፣ እብ አደበ ልግበእ፣ እብ ግርመተ ልግበእ፣ ሕሪት ከክሪት። ያ ናፌዕ ኖሳመ ምን ኢትትከረ እንዴ ትራፈዐት ምን እግል ለዐሬ በ? እግልከ ለመስሎ ሜክረት ወቄረት ረቢ ለአብድሖም እነ እንሻአላ ለብዝሖ። ሹክረን፣ ሹክረን ገርበል። ራየትመ ለመስላ ለብድሐ። ጅማዐት ራየት የም ወዳያ። ዐም ዳሊ። ሀደ ተዐዴና። ማሌሽ፣ ማሌሽ። ላላ፣ ኢቀባከ፣ ኢቀባከ፣ ስኒ ሌክ። ሰላም ዐለይኩም። ቀደ እንተ ምሰዲን፣ በስ። አና እበ ትቀድረነ ኩለ ምስልከ ህሌኩ። ምስልዬ ከም ህሌከ ርኤከ ህሌኮ ናፌዕ፣ ምን ጸገም ብከ? እለ ወለ ወደ በለኒ። ቀድረቼ ለገብአት እወዳን። ሰላም ወዐለይኩም። ወዐለይኩም ሰላም። ሚ ቱ እት ክል ተእኪር እትሊ ድካን ምን አውዐልኪነ? ግሳይ እትሊ ድካን ምን አበ እግልከ አነ ምን ተክፈ እግል ንግዴት። አፍራህ፣ እለ መለሀይነ ሰናይ እንዴ ጸንሐከ እግሉ። እምበል ሄራር፣ ዮም አመት ግሳይ ነአምም ይሀላ። ሳምዓምከ ህሌነ ሳምዓምከ። ቅነጽ እግልነ ቅነጽ። እንታመ እነ ምን ኢትረክብ እለ ለትረክብ ህሌከ ወኢረከብከ ናፌዕ። ናይከ ዳት የዐመና ደሮ። ንሳእ ደም ንሳእ ገበት ዲነ ዛ። ያ ዞል፣ ሕነ ለሀብናካተ ከም ረፍረፍካህ ንርኤከ። ፍገር፣ ፍገር ያ። ፍገር እግል። ሐሳይ፣ ሐሳይ፣ ሐሳይ ወድ አዳም፣ ዲመ ህሌኮ ትብል፣ ዲመ ህሌኮ ኢትበል። እለ ጸሓይ ገና፣ እግል ኩሉ መክሉቅ ለከፈ በርሀት ተህይብ። ላኪን እግል ሕዱድ ሳዖታት ተብር። በርሀት ጸሓይ ለኩሉ ካፍየት፣ ህተ ሊዳየመት። ወድ አዳም፣ ወድ አዳም ከፎ ህሌኮ ትብል። ጸሓይ እግል ካልእ መረት ተቀብል። እንተ ላኪን እት ወጅህ ምድር ካልእ መረት ኢተቀብልኒ። ክመ እግለ ቤለከ፣ ንየትነ ብድሕት እንዴ እንተ፣ ርያም እብከ ይህሌነ። ወላሂ ታመት አለቡ። ሐቴ ከአምዕላት ታኔ ወአምዕላት ገብእ። እግለ ሰብር ሀበዩ ያሲን። ሰኒ ህሌከ ዳሊ። አናመ እትሊ ምድር እምጠቼ ምስል ሓዲ መንበረትመ ጋሪትመ ብዕደት ዐለት እግልዬ። እሊ ለሀላ ያሲን። እለ ህዬ ሸህርየት ናይ ዕማት አቡዬ ሆበን ተረት። ባረከ ላሁ ፊክ። እንሻላህ ፈከት ትመለእ። አሚን። ፈከት ሰኔት እንሻላህ። ፈከት ሰኔት ሰኔት ልንተ ትወድያተ። ፈከት ምን ለዐልነ ሐልፈ። ያ ተሐምድ ፈቴከ እንዲኢኮን ለወዴነ አለቡ ያሲን። ወላሂ ያ ናፌዕ፣ እለ ራየት ክብርት እግል ኢበል አሸይሩ አለበ። ላኪን መንገአተ ተረደት ዲቢ። የአምነ ደሮብ፣ እንተ ምን ጠበሪ፣ ለኢትፋተ ባብ ይሀለ። እብ ዐመለ ክም ፋተው ሸክ አለብዬ። ዶልከ ከርክሕ ዲብ። መርሐባ አምራ። አይዋ፣ ንሱቅ እለ። ያላ በገ መጸኮከ። ዲበ ጽንሐነ። ያሲን። መርሐባ ዳኒ። ለሕደገካቱ ማሌሽ፣ ጀማዐት ለትቀበሉን እሎም። መዓል በኪት እብ። ሸቁል ቱ ኢኮን፣ እንሻላ መርሐባ። ራክብ ምን ረቢ ግባ እንሻላ። ፈንካት ምናላ። አማንካቱ ያ ናፌዕ። አደ ሐዳስ ፍክረት አምጽእ እሌኩ። ከፎ ትመስል ተ? ተማም። እለ ፍክረት ከፎ ትመስል መስለከ? ንዕመ ለመስለ ሸቀ አምረ ሌከ ሙሽ? አይወ፣ አምረ ሌ። እለ እግል እክሰእ ዲበ። እግልሚ፣ ራየት ምን ፈቴ፣ ሚ ዶል ፈግር፣ ምስል ምን ትትከሬ፣ እሊ ኩሉ ህተ እግል ተአፍህመኒ ቱ። እለ እብለከ እንዴ ህሌኮ ላኪን ያ ናፌዕ፣ ገጽከ ኢትእሰሩ፣ ለናይከ እት አካነ ህሌት። ረአሰ ለሐርበ ናየ ሰበት እንተ፣ እንተ ናይከ እት አካነ ህሌት። ክእነ ሓስብ ህሌኮ፣ ከፎ መስለከ? አዋ፣ ረቢ ልስዴኒ። አናመ ኢትገስር ዲብ ናይ ዐመን። ናፌዕ፣ ምን ገስር እትከ እንተ? እንተ መብርሀት ናየ፣ እንተ በጣርየቼ፣ እንተ አነ ቤግሩሽ ወእንተ ብለ በጣርየትከ ያ ናፌዕ። አ? እጃንከ ስተ። ጂሚ፣ ሚ ቱ ምን አብዛሕከ? በሊስ እግል እርከብ እግሎም እንዴ ቀደርከ ሰለትለ እግል ደሚሬ ገናዐት ገለው። ናይ አልባብነ ሕድ እግል ነሀቡ ሄራር ሻምና ልሰአለና ጂሚ። አነ ለይአምሩ እግልከ ለሻቅል ላኪን ሚ ሀላ? ሐዳስ እግሌ ለሻቅል ሐቴ ይህሌት። ራየት፣ እንቲ ናይ ሐያቼ ምራየት እንቲ። ህሌኮ እንዴ እቤ፣ ክፍእቼ ወሰኔቼ እግል እርኤ ወደፈት ለትገብእ እግሌ ሐቴ አንሰይት እት ሐያቼ እንቲ ቱ። ከም ትምኔቼ ምን ገብእ እግልዬ፣ እግል ዲመ ምስል እብ ሐላል እግል ንንበር እት ክል ጽብሐት ምድር ለተጸብሕ ትምኔቼ ተ። ዕንቼ ረዪም እግል ተአተቅብል፣ እግል ፈጅር እግል ኢበል፣ ወከብስናቼ ሻንን እንዴ አነ እግል እገንድል፣ ሻምኪ ቱ ሄራር ሐያቼ፣ ሴፈ ወልባስ ሐበን ቱ እግልዬ። ተአከብድ ዲብ ህሌከ ጂሚ። ያክበድኮ ራየት። ጀማል፣ ምን አብ ወምን እም፣ ምን ሐው ወምን ሕት፣ ዎሮ በነ ክም ሽንኬባይ ተፍሪረት ሐያት በይን ለፈርደቱ መክሉቅ ቱ። ሀለዮት ራየት ህዬ፣ ጸልዐት ቅያብ እሎም ለትሰፈፍ ሰበት ገብአት ቱ። ራየት እግልዬ ክሉ ተ ለእብል። ህሌኮከ ጂሚ፣ ዲብ ሐንቴ ረቢ አነ ናይከ አነ። ስምዐና ደረብ። እሊ ግሩሽ አስክ አየ ትደንክ ህሌከ? እሊ ከሰኪን እግልዬ ከስስ። አናማ ሰበት ከስኒ በስ አልኮከ ምኑ። ስሜኒ። እት መንበረት ሐያት ፍንቲት ህሌት ወቲላ፣ ወድንያ ምን በዲራ ብዙሕ መሳጢራ። እት ሄራር ሐያት ሕሳን ዐላ ወማከይ፣ ሕሳን ስለል ውድት ክል ወሰብ ወሴፋቱ ዲብ ገበይ። ወማከይ ስለል ጭዊት ወጎማት አሸክፈከ ምን መርበይ። እት መንበረት ሐያት ፍንቲት ህሌት ወቲላ፣ ወድንያ ምን በዲራ ብዙሕ መሳጢራ። እት ሄራር ሐያት ሕሳን ዐላ ወማከይ፣ ሕሳን ስለል ውድት ክል ወሰብ ወሴፋቱ ዲብ ገበይ። ወማከይ ስለል ጭዊት ወጎማት አሸክፈከ ምን መርበይ። ቅስመት ዶል ጀምዐካ ሰብ ሻም ገብእ መታሊት ወዶል ፈናቴካ። ገብእ ቀበት።